ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ፣ ዮም 11 ኖቨምበር ሰነት 2022 ጅምዐት ቱ፣ እግል ዮም ዱሉይ ለህለ አክባር እግል እቅረብ እግልኩም። ክሰል ፍርት አክባር። ሐሽም ሸዕብየት ምን እትፋቅየት ሰላም አቶብያ ርዕብ ለእቴ ቱ። ርኢስ ሶማል፣ እብ ቅድየት ናይላ ዲብ ኤረትርያ ክርዓም ለህለው ዐሳክሩ እግል ልህደግ እት አስመረ ዝያረት እግል ልውዴ ቱ። ሰዳይት እንሳንየት ምን አውለውያት ፈዓልየት እትፋቅየት ሰላም አቶብያ እግል ትግባእ በ ትብል አሜሪካ ጠልበት። ለአቤረስ አክባር ሰማ ጽናሕኩም፣ ተፋሲል ልተላሌ እግልኩም። እት ፍንጌ ሕኩመት አቶብያ ወጀብሀት ሸዕብየት ተሕሪር ትግራይ ለትበጽሐት እትፋቅየት ሰላም፣ እት ፍዕል ሐቆ ተርጀመት፣ ሓለት መንጠቀትነ ወወስጥ አውሮበ ለሐምርግ ለዐለ ቃይድ ሐሽም ሸዕብየት፣ እት ጨባብ ለከርዱኑ ድቁጣት ዐለም እግል ልሳድፉ ክም ቀድር ዔማታት ምን ውዛረት ካርጅየቱ ሐበረው። ቃይድ ሐሽም ሸዕብየት ለምስል ረኢስ ውዘራእ አቶብያ አብይ አሕመድ ሰነት 2018 ለወዳያ ምስንዮት እንዴ አተረደ፣ ለዝያድ ኩሉ ክም አባዩ ለልርእያ ወያኔ እግል ልደምር፣ እትለን ለሐልፈየ አርበዕ ሰነት ዝያድ ለገብአ ልግበእ ወቅት ክም ከድመ፣ ምስል ሕኩመት አቶብያ እንዴ ትሳዳ፣ እት ሐምረጎት አምን ወመሻክል እንሳንየት ሽማል አቶብያ ተረት ዛይደት ክም ዐለት እሉ፣ እሊ አከይ አፍዓል እሊ እግል ልውዴ፣ ሕኩመት አቶብያ ሰበት ሰምሐት እሉ ታ ለልብል መፍሁም ሰበት ሀላ፣ ሙጅተመዕ ዐለም ልብ ሐሽም ሸዕብየት ለገብአት ደማር እንዴ ታብዐ፣ እግል ሜርሐ ሐሽም ሸዕብየት ሸረክ ለአዳሌ እሉ ክም ሀላ ለዔማታት ሐበረው። ቃይድ ሐሽም ሸዕብየት እበ እት ፍንጌ ሕኩመት አቶብያ ወጀብሀት ሸዕብየት ተሕሪር ትግራይ እስክ እላ ብጽሕት ለህሌት እትፋቅየት ሰላም እንዝዑጅ ክም ህለ፣ ለሰላም ሐቆ ተሐቀቀት ዲብ ሽማል አቶብያ እብ ለገብአ ልግበእ አስባብ ኸጥዋት ዐስከርየት እግል ልውዴ ሰበት ኢቀድር፣ ለህድግ ሰላም እግል ኢልትሐቀቅ ልትጅህድ ክም ህላ ለዔማታት አፍሀመው። እምበል እሊመ፣ ወራር ሩስያ እት ረአስ ኡክራንያ እንዴ አያደ፣ ምስል ሩስያ ሰበት በጥረ፣ ሙጅተመዕ ዐለም ዓመተን ወድወል ገርብ እብ ፍንቲት ዝያድ ለገብአ ልግበእ ወቅት፣ እብ መካይዱ ርይሓም ክም ይህለው፣ ሐሽም ሸዕብየት እትፋቅየት ሰላም አቶብያ እግል ለሐምርግ፣ እት ሽማል አቶብያ በይኑ ኸጥወት ዐስከርየት እግል ልንሰእ ሐቆ ጀረበ፣ ድወል ገርብ ክመ ናይ ብዲር ክም ኢለአመሸምኑ ለዔማታት ወደሐው። ብጽሕት ለህሌት እትፋቅየት ሰላም ዝያድ ኩሉ እግል መንፈዐት ሕኩመት አቶብያ ክምተ እንዴ ሐበረው ለዔማታት፣ ዲብ ሐርብ ወሰላም አቶብያ ከስራን ዲብ እንቱ ለተረፈ ሐሽም ሸዕብየት ክምቱ፣ አቶብይን ሕኩመት ፈደራልየት ትግበእ ወጀብሀት ሸዕብየት ተሕሪር ትግራይ ለሰላም ተሐቀቀት ምን ገብእ እግል መስለሐቶም ክምተ መሐልሊን እንዴ ለሐብሮ ጸንሐም ቶም። ቅዋት ትግራይ እት መደት ሐጫር ስልሖም እግል ልክረው እት እትፋቅየት ብጽሕት ክም ህሌት፣ ለጀብሀት ሸዕብየት ተሕሪር ትግራይ ምን ቅርደ እግል ልንቀል ብጉስ ለዐለ ሐሽም ሸዕብየት እበ ከርያትለ ስላሕ ርዮሕ ምንመ ሀለ፣ እት ሙስተቅበል ጀብሀት ሸዕብየት ተሕሪር ትግራይ ክም ሕዝብ ሰበት ህሌት፣ እንዴ ተረደት እግል ኢትምጸእ ፈርሀት ክም ቡ ለዔማታት ለሐብሮ። ሐሽም ሸዕብየት አምበላ እብ ገበይ ወዚር እዕላም የማኔ ገብረመስቀል ዲብ ትዊተር ለከትበዩ ዋድሕ ለኢገብአት ሐብሬ ንኢሽ፣ ብዕድ ለገብአ ልግበእ እብ ሰበት እለ እትፋቅየት ሸሬሕ ክም ይሀበ፣ ወእሊ እበ እትፋቅየት ሰላም ርዮሕ ክም ኢኮን ለወድሕ ቱ። ረኢስ ሶማል ሐሰን ሼክ መሐሙድ እብ ሰበት አቅበሎት ናይላ እት ኤረትርያ ዝያድ ሰለስ ሰነት ክርዓም ለህለው ዐሳክሩ ምስል ቃይድ ሐሽም ሸዕብየት እግል ልናቅሽ አዜመ አስመረ ዲበ ዝያረት እግል ልውዴ ክምቱ ዒመታት ወደሐው። ርኢስ ሶማል ሰልፍ እስክ ኤረትርያ ለወደያ ዝያረት ለተድሪብ ዐስከሪ እንዴ ነስአው ለትከረጀው ዐሳክሩ እስክ እለ እብ ሰበት እግልሚ ክም ይአቅበለው፣ ሸዐብ ወስያስይን ሶማል ለቀድየት ሕሉል እግል ትርከብ ጣልቦ ክም ህለው፣ እብ ፍንቲት ዋልዴን ናይላት ኤረትርያ ክርዓም ለህለው ዐሳክር ሶማል፣ እት መደት ሐጫር ውላዶም እግል ለአቅብሎም ጣልቦ ክም ህለው ልትአመር። እት ክፍለት ወርሕ አጎስቶስ እግል አርበዕ አምዕል ዝያረት ለወዳ ርኢስ ሶማል ሐሰን ሼክ መሐሙድ፣ ዝያረቱ እንደ አትመመ ዐዱ ክም አቅበላ፣ እብ ሰበብላ ኩሎም ሶማልይን ወክሱሰን ዋልዴን ዐሳክር ወስያስይን ተትሃገል ህሌት ቀድየት እቅባለት ዐሳክር ሸርሕ ረስሚ ክም ይሀበ ልትአመር። ርኢስ ሐሰን ሼክ መሐሙድ፣ ምን ኤረትርያ ሶማል ዶል አቅበላ፣ ምስል ሰሮም ዋልዴን ናይለ ዐሳክር እንዴ አምሐበራ፣ ውላድኩም እብ ተለፎን እግል ትትዋሰለ ምስሎም ቀድሮ ብህሎም ክም ዐላ ለልትፈቀድ ቱ። ዲብ ኤረትርያ ተድሪብ ዐስከሪ ልትሀየቦ ለህለው ለትበህለው ወዝያድ ሰለስ ሰነት ለወደው ዐሳክር ሶማል፣ ምስል ዝያረት ርኢስ ሐሰን ሼክ መሐሙድ እብ ሽፈግ ሽፈግ ክም ከረጀው ልትአመር። እስክ እቅሊም ትግራይ ሻፍገት ቃሰት እግል ትብጻሕ ወዲብ አቃሊም ትግራይ፣ አምሐራ ወዐፈር እብ ሰበብ ሐርብ እት ኩሩም ለዐለ ከደማት ሸዐብ እብ ሸፋግ እግል ለአንብት ምን አውለውያት ናይላ እት ናይሮቢ ትተላሌ ለህሌት ፈዓልየት እትፋቅየት ሰላም ሕኩመት አቶብያ ወጀብሀት ሸዕብየት ተሕሪር ትግራይ ክምተ አሜሪካ ሸርሐት። በዐል ንሳል ካርጅየት አሜሪካ ነድ ፕራይዝ እብ ሰበትላ ምን ዮም 7 ኖቨምበር እት ናይሮቢ ለገብአ ህድግ እበ ከስስ ተቀደመዩ ሸሬሕ፣ ክልኢቶም ጀሃት ደማን ሰዳይት እንሳንየት ወአከዶት ከደማት እጅትማዕየት እግለን አውልወት እግል ለሀቦ ጣልብ ሀላ። ለዲብ ናይሮቢ እት ፍንጌ ቅያዳት ዐስከርየት ሕኩመት አቶብያ ወእቅሊም ትግራይ ለገብአ ተህድግ፣ እብ ሰበብ ክርየት ስላሕ ቅዋት ትግራይ ምንማተ፣ አሜሪካ ላኪን ሰልፍ ደሐን ወከደማት ናይላ እብ ሰበብ ሐርብ እት አቃሊም ትግራይ፣ አምሐራ ወዐፈር ለትካረመ ከደማት እግል ተአንብት ለትሐዜ። ሀደፍ ናይላ ውቁላም ቅያደት ክልኢቶም ጀሃት ለብጽሕት ለህሌት እትፋቅየት ሰላም፣ ቅዋት ትግራይ ስልሖም እግል ልክረው ወደማን እግል ልግበእ እሎም ክምቱ ልትአመር። ዲብ ኬንያ፣ እብ ሰብ ምግብ ፍንቱይ ልኡክ እተሓድ አፍሪቅያ፣ ቀር አፍሪቅያ፣ ኦሉሰጎን ኦባሳንጆ ወርኢስ ኬንያ ለዐላ ኡሁሩ ኬንያታ ለገብአ ህድግ፣ እግል ሕኩመት አቶብያ ውኩል ለሀላ ቃይድ ቅዋት ድፋዕ ፈደራል ፊልድ ማርሻል ብርሃኑ ጁላ፣ ወእግል ጀብሀት ሸዕብየት ተሕሪር ትግራይ ውኩል ለሀላ ቃይድ ቅዋት ትግራይ ጀነራል ታደሰ ወረዴ ቱ። ዲበ ህድግ ሰላም ብዙሕ ንቃሽ ለኢገብአ እቱ መሳኢል ክም ህላ፣ ወፍንቲት ለዲብ ሽማል አቶብያ እት ሐርብ ሹሩክ ለዐላ ዴሽ ኤረትርያ ለከስስ ክም ኢተሀደገ እቱ ልትአመር። ሕኩመት አቶብያ ወጀብሀት ሸዕብየት ተሕሪር ትግራይ እት መዲነት ፕሪቶርያ ጅኑብ አፍሪቅያ እት ዮም 2 ኖቨምበር ለፈረመያሀ እትፋቅየት ሰላም፣ እግል ሙጅተመዕ ዐለም ሰእየት ለሃይበት ክም ህሌት፣ እብ ፍንቲት ድወል ቀርብ ወመአሰሳት እድንያ ለእትፋቅየት እግል ትትዐወት እግል ልሳደያ ክም ተን ገለድ አትያት ህለያ። ምን ዮም 25 ኦክቶበር እስክ ዮም 2 ኖቨምበር እት መዲነት ፕሪቶርያ ጅኑብ አፍሪቅያ ገብእ ለዐለት ህድግ ሰላም ዐውቴ ክም ትረከበት እተ፣ ክልኢቶም ጀሃት ለአከይ መቅሬሕ ሕሉል እግል ልውደው እሉ፣ አምበል ሽሩጣት ከደማት እጅትማዕየት እግል ልትሀየብ፣ እብ ፍንቲት ሕኩመት አቶብያ ወሰብ ስልጠት እቅሊም ትግራይ ክሉቅ ለሀላ ክላፍ ስያሰት እንዴ አክተመ፣ እት ሐዳስ መርሐለት እግል ልትበጸሕ፣ ስያደት ወደሐን አቶብያ እብ ደስቱር ፌደራልየት እንዴ ተሐሸመየ፣ እት ሐቴ ደውለት ክልኦት ዴሽ እግል ኢለሀሉ፣ ቅዋት ትግራይ ስልሖም እንዴ ከረው፣ እት ዴሽ ፈደራል እግል ልትሓበሮ አው እብ ሰላም ምን ዐስከርየት እግል ልሳርሖ፣ እት ፍንጌ ገባይል እቢ ወአከር ለለአበዝሕ ደዓያት እግል ለአትካርም ወብዕድ ሽሩጣት ዲቡ አተፈቀው። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና፣ ክርን ሰእዮብ ቀደም አርበዕ ሰነት ዲብ ዮም 16 ኖቨምበር ሰነት 2018 አንበተት። ከዮም ክርን ሰእዮብ ዲብ እለን አርበዕ ሰነት ለጌሰተ ምሽዋር። ክርን ሰእዮብ እት ራብዓይ ሖላ ተሐንተ ለትብል አርእስ፣ እብ መናሰበት ተእሲሳ ለዳላ ፍንቱይ መውዱዕ እግል ንቀድም እግልኩም ቱ። ሰልፍ፣ ምን ሙታብዒን ክርን ሰእዮብ አሕመድ ዑስማን ለሀበዩ ረአይ እቡ እግል ነአንብት። አሰላሙ ዐለይኩም ወረሕመቱላሂ ወበረካቱህ። ሐውላ እት እዛዐት ሰእዮብ አወል እግል ሐምደኩም እፈቴ። እግል እሊ በክት ለእግሉ ሀብኮኒ፣ ብእዕትባሪ፣ ኦሮ ምን መተንስየት ሰእዮብ አና ወእንሳን ሙታብዕ አና ዕሙመን እግል ኩሉ ቀዳያና፣ ከእንቱም እለ ፍርሰት እግል ተህቡኒ ረአየ እግል እበል ሐምደኩም ዲባ፣ ወአነ በርዶ፣ ኩሎም አዳምና ወመተንስየት ራድዮ ሰእዮብ እተ ለህለው እት ቀበት ዐድ ወእት ካርጅ፣ ኩሎም ያኒ በርዶ እግል ሰላም እግል እበሎም እፈቴ። ወመብሩክ አርበዕ ሰነት ማሻአላህ እግለ ወዴኩም ምን አንበትኩም። ወበርዶ ያኒ እብ ዝያድ እግል ትሄርሮ ወእግል ተአተላሉ ግሩም ሰብ ዐባይ ሰእየት ሕና ኩለነ ከሙታብዒን ወመተንስየት ራድዮ ሰእዮብ። ወእግሉ ለቀደምኩም ክላል እለን አርበዕ ሰነት ቀሊል ኢኮኒኒ። ለአኑ፣ ያኒ፣ እንቱም ሀደፍኩም ተውዕየት እግል ሙጅተማዕኩም ዕሙመን፣ ኩለ ተውዕየት፣ ያኒ፣ ስያስየት ምን ገብእ ወሰቃፍየት ምን ገብእ ወኩሉ መትሐሳር ወመትአያስ ወእግል እሊ፣ ያኒ፣ እግል ሽኡን ወጠን፣ እግሉ ትወዱ ለዐልኩም፣ ያኒ፣ ማሻአላህ፣ ያኒ፣ ሰራሐ ኩሉ ተማም ዐለ ወግሩም ዐለ። ወሰራሐ ክእን፣ ያኒ፣ ራድዮኩም ራድዮ ሑር ቱ፣ ለአኑ ሐታ መሰለን ለጋሻ እግሎም ተሐምጦ ለዐልኩም፣ ወእንሰምዖም ለዐልና፣ አነ እግለ ቤልኮ ከእንሳን ሙታብዕ፣ ያኒ ኩለ ኤሪትርየ ያኒ ምግል እበል ሐድ ሌኮ፣ ያኒ ብሙክተለፍ ተወጁሃቱም ወአፍካሩም አልሲያስየ ወልፍክርየ ወልእጅትማዕየ ወልመናጥቅ ወእሊ ኩሉ ለአዳም ማሻአላህ፣ ያኒ ለአኑ እንቱም እስቡዕ ከአህም አልቀዳያ ወያኒ ካብ ለልአምሮ እግል ልትሃገው ዲባ እግሎም ትነጉ ዐልኩም፣ እግሎም ተሐሩ ዐልኩም። ከሐቆሃ ያኒ አነ ርኤክዎም ምን ገብእ፣ ማሻአላህ ምን ኩለ፣ ያኒ ምን ኩለ አልአሕዛብ ወምን ኩለ ለመናጢቅ ወምን ኩለ አፍካር ወክእን ያኒ ተህመጥዎም ዐልኩም። ወእብ ኩለ ሕርየት ያኒ ልትሃገው ራድዮ ለአኑ ኸጡ ሚቱ፣ ያኒ ሕዝብ እንደ ተብዐ አው ሙዓረደት እንደ ተብዐ አው ክእን ያኒ ኦኬ፣ ህቱ ሙዓርድ ቱ ለራድዮ፣ ላኪን መሰለን እብ ሙዓረደት አልመደለ አልከቢረ፣ ያኒ ማ ዐንዱ ኸጥ ሲያሲ አው ፍክሪ አው ክዳ፣ ፈእሊ ኩሉ ሰኒ ዐላ፣ ወአና ሰራሐ ያኒ ኩለ ልቃአት ያኒ ተዐጅበኒ ዐለት መራ፣ ወለአዳም ለእግሎም ተሐመጠ ዐልኩም፣ እለ ኤሪትርየ ሳክት ዮም ያኒ ኢትረከበትኒ እብ ቀሊል። ምነ ተእሲስ አዳም እት ታሪክ ልትሃገው ወንሰምዖም ዐልነ። እት እዛዐትኩም ሰእዮብ እዛዐትነ ወእምበሌሃማ፣ ፈላኪን አነ ያኒ እት ራድዮ ሰእዮብ እግል እረክዝ ቱ ወእግል እበል ቱ ተማም ዐለ ዕሙመን። ወሐታ መሰለን ቀዳየ ህሌት፣ ይምክን ቀደሜኩም፣ ያኒ ሙምክን መሰለን ዐሻን ክደ፣ መሰለን ቀዳየ ሙዕተቀሊን፣ በርናምጅ መስኡል መን ቱ፣ ያኒ ተማም ቀዋቀለያ ወተማም ሸገ ዲባ፣ ወለአዳም ሐቆኩም ከማን ማሻአላህ ያኒ ወሰኒ ወዴት ወጌሰው ዲባ ፈእሊ ኩሉ ያኒ አሽያእ ሰራሐ፣ ወሐተ መሰለን ታሪክ ተውራት ወለመናጢቅ ወእሊ ያኒ አነ ሰራሐ መሰለን እድሪስ ብሬራይ ሰምዐኮ፣ ወምን ጀብሀት ተሕሪር በርዶ ከላ መሐመድ እስማዒል ሁመድ ወእምበልሁ በርዶ ኦሮካሊ ወዕሙመን እግል እሳመ ኢኮኒኒ፣ ላኪን ፈናኒን በርዶ ልቃአት ወእሊ ከለ ዑመር ሳልሕ ወከለ ሕሴን መሐመድ ዐሊ ወያኒ ማሻአላህ፣ ያኒ አነ እምበል ሹክረን ወእግል ሐምደኩም እፈቴ እንቱም ወኩሉ ለጋሻ ኸላል እለ ፈትረት ያኒ ለሰምዐናሆም ወለአዳም ኩልሃ ያኒ እግል ትሽጌ ወያኒ እግል ምሽ ከመ እግለ ቤለ ሕሴን መሐመድ ዐሊ፣ አነ ላቱ ኢአዝም ወአፍዌ ኢለግም እባስር ወእትጻገም ንየት ሸዐብ እግል ትትመም አዳም ኩለ ሐንቲ እለ ሰቅራት በስ ያኒ ትግበእ ወትሄርር ወተአተላሌ። ወባረከ ላሁ ፊኩም ወአሽኩርኩም። ወእግለ ለንብል ኢህሌትኒ፣ ያኒ እለ አገል ሓጀት በስ ሹክረን እግል ንበለኩም ዋጅብ ዲብናቱ። ወአሰላሙ ዐለይኩም ወረሕመቱላሂ ወበረካቱ። ወመርኤትነ ሰኔት ትግበእ እንሻአላህ። ወምግብ ጀህራይ ከብድ ዐስተር ዲብ ከዋክብ በዐል ዘዐት ወቀሊ ቀዋጅብ። ዲበ እንዘሪ ወናበቅል ምነ መንሕ ወእንፈንጭል ዲምም ዐባይን ዐድ። ልግአልባ ወከደና ኢነተምቱም ለማጣና ትንበር ልበ ሐበና። ከምሰል ንህብ እብ ሹም ሕድንተ ለእግል ወራት ዐድና መሰል ሐልፈያ ወአሬት ብሸራ። ከምሰል ንህብ እብ ሹም ሕድንተ ለእግል ወራት ዐድና መሰል ሐልፈያ ወአሬት ብሸራ። ዲበ እንዘሪ ወናበቅል ምነ መንሕ ወእንፈንጭል ዲምም ዐባይን ዐድ። ልግአልባ ወከደና ኢነተምቱም ለማጣና ትንበር ልበ ሐበና። ከምሰል ንህብ እብ ሹም ሕድንተ ለእግል ወራት ዐድና መሰል ሐልፈያ ወአሬት ብሸራ። ከምሰል ንህብ እብ ሹም ሕድንተ ለእግል ወራት ዐድና መሰል ሐልፈያ ወአሬት ብሸራ። ዲበ እንዘሪ ወናበቅል ምነ መንሕ ወእንፈንጭል ዲምም ዐባይን ዐድ። ልግአልባ ወከደና ኢነተምትም ለማጣና ትንበር ልበ ሐበና። ከምሰል ንህብ እብ ሹም ሕድንተ ለእግል ወራት ዐድና መሰል ሐልፈያ ወአሬት ብሸራ። ከምሰል ንህብ እብ ሹም ሕድንተ ለእግል ወራት ዐድና እኪት ሐልፈታ ወሰኔት ብሸራ። ኬረን ሰእዮብ። السلام عليكم ورحمة الله وبركاته. مرحبا بكم ሓይሳም መተንስየትና። ዮም ፍንቱይ በርናምጅ ብማጽአምኩም ህሌና፣ ወህቱ ክርን ሰእዮብ ለከስስ። ክርን ሰእዮብ ዲብ እለ ሸህር 11 አው ዮም 16 ሸህር 11 እክል ሕድ 4 ሰነት እትምምት ህሌት። ፈእትለ ፈትረት እሊ ናይ 4 ሰነት አው ምሽዋር ናይ 4 ሰነት ክርን ሰእዮብ መ ዐለ እግለ እንጃዛት ወሚ ዶር ዐለ እግለ ርሳለት ናይ ሙቃወመት እግል ተብጽሕ ዲብ ከብድ ሸዐብ ኤሪትርያ ወዶር ናያ ዲብ ዓመተን ዲብ ከብድ መዓረደት ናይ ኤሪትርያ ሚ ክምሰል ዐለ ዲቡ ለመስል ወእግሉ ለመስል መዋድዕ እግል ንናቅሽ ቱ። ጋሻይና ዮም ምን ካርጅ ክርን ሰእዮብ እንዴ ገብእ ምን ከብድ ክርን ሰእዮብ ቱ። ያኒ ለበርናምጅና ምን ሰእዮብ ዲብ ሰእዮብ እግል ኒበሎ እንቀድር። እትሊ መውዱዕ ለለአትሃጅከና መለሀይ ዑመር ዐቢብ፣ እትሊ መዋድዕ እሊ ብሐት ሐቴ እግል ንህደግ ዲቡ ቱ። ወመርሐብ ብከ መለሀይ ዑመር ዐቢብ፣ እት ክርን ሰእዮብ አው ህዬ እት ቤትከ ወእት ክርንከ ክርን ሰእዮብ። ጠብዓን መለሀይ ዑመር ዐቢብ ክመ ለተአምሩ ክርን ሰእዮብ ሰነት 2018 ሸህር 11 ዮም 16 እብ ሕዳም እዩሳም ውላድ ዐድ ዲብ ልጁእ ለነብሮ ወእንተ ኦሮ ምኖም እንታቱ፣ ክርን ሰእዮብ ክርንተ አስመዐት ዲብ ከብድ ዐድ። እትለ ፈትረት እለ ናይ 4 ሰነት አው ምሽዋር ናይ 4 ሰነት ቀሊል ኢኮን ክመ ነአምሩ። ክርን ሰእዮብ ክም ሶት ሑረ ናይ ሙቃወመት ዲብ ከብድ ሸዐብ ኤሪትርያ አው ከማን ዲብ ኩሉ መተንስየት ሉቀት ትግረይት ለልትሃጌ ወለሰምዕ ምነ ለልትሐዜ አቅረበት እግል ኒበል እንቀድር ገብእ። ሽኩረን ዓድል፣ ክምሰልሁመ መተንስየት ወመታብዒን ክርን ሰእዮብ። ክርን ሰእዮብ ፍዕለን አርበዕ ሖል ዱሪት ህሌት። ከዲብ እለን ለሐልፈየ 4 ሰነት ምን ምሽዋረ ምነ ለልትጠለብ እግል መተንስየት ትግራይት ቀደመት እግል ኒበል እንቀድር ለልብል ሰኣል ጠብዓን ምህም ቱ። ፈክርን ሰእዮብ ሰልፍ እንዴ ትትወለድ ዲብ ወቅት ያኒ ምንመ ተአኸረት ወቅት ሙናስብ እግለ፣ ያኒ እግለ መተንስየት ናይ እለ ሉቀት እለ፣ ጠብዓን፣ ብሻረት ዐባይ ዐለት። ፈምነ ለልትጠለብ እግል መተንስየት፣ ቀደመት ሚ ኢኮን ለልብል ሰኣል፣ ዲቡ ዶል እንበልስ፣ ሐተ ትትቀደረ ወዴት። ክርን ሰእዮብ፣ ምስል ሕደ ናይ ከዋድር፣ ያኒ ምን ለዲበ ሸቁ፣ ክመ ኩልነ እንሰምዐ ለህሌነ፣ አስዋት፣ ሑድ ቱ ልሉ እንሰምዕ ህሌነ፣ ወምን ሐርመ እንደ ገብአ ለልድዕመ ይአለቡን፣ ለልድዕመ ዶል እምብል እብ ክቱብ ወእብለ ገብአ ልግበእ ለልድዕመ አለቡኒ። ፈዲብ እለ ህተ፣ ለትትቀደረ፣ እግለ መተንስያይ ቀደመት እግል ኒበል እንቀድር። ለአኖ፣ ህተ ዶል ተአንበተት ልግበእ ወሐቆሀ እብ ሉቀትነ ትግራይት ለልትቀደም እዕላም ኢዐለ ወኢሀለ አስክ እለ ሰእየት ብነ፣ አዳም እግል ልሕሬ ወልክሬ፣ አዳም ለሳሐት ምልእት ህሌት ወሳሐት መፍቱሐት ህሌት፣ ፈአዳም እግል ልሕሬ ወእግል ልክሬ ሰእየት ብነ። ላኪን፣ ህታ እንዴ ትትአንበት ክም ሰልፍ ብህላ ለህሌኮ፣ አካን ለመሳሐት ፋድየት ጸንሐታ ወለ ሳሐት ለፋድየት ለጸንሐታ ህታ፣ አንበተት ዲበ። ወእግለ መተንስያይ ለትግራይት ለሰሜዕ ለትትቀደረ ወዴት እሉ። በስ፣ ምስል ሕደ ከዋድር፣ ያኒ ለነዋቅስ እግል ለህለ ቀድር። ካልኣይት፣ ምን ዳክል ኤረትርያ፣ ማዕሉመት እግል ትርከብ፣ እሊመ ሽዋ ሰዐብ ቱ። ወለአዳም፣ ምን ዳክል ኤረትርያ፣ ማዕሉመት እግል ልርከብ ለሐዜ። ፈዲብ እለ መምክን ህተ፣ እሊ ንቁሳት እሊ ለህሌ እለ፣ እሊ ንቁሳት እሊ እግለ ሌጠ እንዴ ኢገብእ ለዋጅህ እግል ኩሉ ለእዕላም አልመዓርድ ለእምብሉ፣ እግል ኩሉ ለዋጅህ ቱ። ለእኑ ማዕሉማት እግል ትርከብ ገአከ ምን ገብእ፣ ምን ዳክል፣ መሳድር እግል ለህሌ እግልከ ቡ። ፈምስለ፣ ሕክም ሸዕብየት ዲብ ረአስ ሸዕብ ኤረትርያ ለፈርደዩ ርዕብ አው ፈርሀት፣ ያኒ ምን ዳክል ኤረትርያ፣ ያኒ ማዕሉመት፣ አክል ሕድ ማዕሉመት ወኩል ዶል ማዕሉመት እግል ትርከብ ህዋየ ሰዐብ ቱ። ሐቴ እለ ህሌ ለምሽክለት። ካልኣይት ምሽክለት ከማን ለአዳም፣ ለመሰለን ልቃኣት እንወዴ፣ ለመቃበላት ለእሉ እንወዴ፣ ላመ እሉ እንረክብ እብ ከም ተዐብ እንረክቡ፣ እምበል ሑዳም ዲብ እለ መሰለት እለ ለተዓወኖ ምስልነ አለቡኒ፣ ብዝሓም ህለው፣ ብዝሓም ከዋድር ህለው፣ እግል ልትሃገው ለቀድሮ እብለ ትግራይት፣ ላኪን፣ እግል ልትሃገው ኢለሐዙኒ። ለአስባብ ብዙሕ እግል ልግበእ ቀድር። ለአስባብ መሰለን፣ ሰሮም ፈርሀት ብዲቦም። ሰሮም፣ ትግራይት እንደ ልትሃገው፣ እብ ትግራይት እግል ልትሃገው ከጅሎ። ያኒ፣ ዲብ እዕላም እብ ትግራይት እግል ልትሃገው ከጅሎ። እለ ዋድሐት ተ ጠብዓን። ፈለአስባብ፣ ያኒ፣ ሙምክን ህታ፣ ተሓውል፣ ክርን ሰእዮብ ተሓውል እግል እሊ ትውደ እግል፣ ለርሳለት እግል ተአብጼሕ። ዲብለ መሰለት እለ፣ ሑዳም ምነ እሙራም፣ ለልትዓወኖ ምስልነ አውመ ክል ዶል ርሳለቶም እብሊ ክርን ሰእዮብ ለልሓልፎ ህለው። እግል መሰል፣ እስታዝ ዐብደልረሕማን ሰይድ፣ አቡ ሃሽም ወእስታዝ ዐሊ ህንዲ፣ ምነ ክል ዶል፣ ያኒ፣ ንሕነ አይ ተሕሊል ለነሐዝዩ፣ እብ ገበዮም እንረክቡ። ብዝሓም መሐልሊን ህለው፣ ላኪን፣ ያኒ፣ እትለ መሰለት እለ ሽወየ፣ ተሐፍዝ ቦም። እብለ ለፈርሀት ህሌት ወእብለ ሄኒ ለክጅል ህሌት። ክጅል እብ ትግራይት ዶል ትትሃጌ ትከጅል። ፈእለ፣ መሰለት እላመ፣ እግል ክርን ሰእዮብ ለትዋጅህተ እንዲ ኢኮን ህተ ለትትቀደረ ወሸዐብ ኤረትርያ ለለሐዝዩ መዋዴ፣ ቀድም ህሌት እግል ኒበል እንቀድር። ፈአነ መሰለት ዲብ እለ መሰለት እለ፣ ዓመተን እለ እግል እበል ሐዜ፣ ፈክርን ሰእዮብ እግል መተንስየት ትግራይት፣ ዐባይ ብሸራት ተ ወለትቀደረ ትቀድም ህሌት። እግለ ዲብ ኤሪትርየ ለሐክም ለህለ ሕኩም ናይ ሸዕብየት፣ ክርን ሰእዮብ ሚ ተእሲር ወዴት ዲቡ? ምስለን ለአትሌኮ ህዬ እግል ሸዐብ ኤሪትርየ፣ ሚ ሰእየት ሀበቱ? ክርን ሰእዮብ፣ ዲብ እሊ ሰኣል እሊ መሰለን እግለ እት አስመረ አውመ ዲብ ኤሪትርየ ሓክም ለሀለ ሕኩም ሸዕብየት ሚ ተእሲር ወዴት ቱ? ወእግል ሸዐብ ኤረትርየ ሚ ብሸራት ዐለት ለልብል ሰኣል ዲቡ ዶል ነአቀብል፣ አውመ ዲቡ እግል ንብለስ ገአነ ምን ገብእ፣ ፍዕለን፣ ለንዛም፣ ህታ፣ እብ ገበይ ሳትላይት እት ኩሉ ሸዐብ ኤረትርየ በጽሕ ሰበት ዐለት፣ ሰልፍ፣ እብ ገበይ አሰና፣ ወምስለ እንደ ወሰከት እዜ እብ ገበይ ኤሪሳት፣ ያኒ ለርሳለት እግለ ዳክል ወሸርቅ ሱዳን ለህሌው፣ መተንስየት ትግራይት አውመ ሸዕብ ኤረትርያ፣ በጽሕ ህሌት። ወእለ ትመስል ርሳለት ሐቆ በጽሐቱ፣ እግል ተውዕየት አውመ እግል ፈህም ናይለ ምጅተማዕ፣ አባይከ ፈርግ እግል ትበሉ፣ እግል ሸዕብ ኤረትርያ፣ ጠብዓን፣ እግለ ንዛም፣ ዐባይ ስድት ተ ለመስአለት ሽወየ። ፈአነ፣ ከፎ እወስፈ፣ እግለ፣ ያኒ፣ ህታ እብ ገበይ ሳትላይት ወእብ ተለፍዝዮን ትትሐልፍ ህሌት፣ በስ እግለ እብ ተለፍዝዮን አው ተለፍዝዮን ለቦም፣ እግለ ክርን ሰእዮብ ለታብዖ፣ ያኒ ለንዛም ጠብዓን፣ ፍዳሕ ናዩ ህላ። መሰለን በርናምጃት ብነ ለአዳም እስክ እዜ፣ ለኢትናወለዩ ወአዳም ብዙሕ እህትማም ሃይቡ ለኢጋል መለፋት ናይላ ሙዕተቀሊን አው ሙቅተጠፊን ለእምብሎም ወብዕድ ሀላ አሕዳስ። ላኪን እሊ በርናምጅ መሰለን እሊ በርናምጅ መስኡል ምንቱ ለእምብሉ ዲብ እሊ፣ ብዙሕ እግል ንስከር እንቀድር፣ ጀራይም፣ ሸዕብየት ለወዴቱ እት ሸዕብ ኤረትርያ እብ ኩሉ እትጅሃቱ፣ መሰለን እብ እቅትጣፍ ልግባእ፣ ዲብ ስጁን ለልሐስል ጀራይም ልግባእ፣ ዲብ ዴሽ ለገብእ ጀራይም ልግባእ፣ ወእብ ኩሉ ጅሃቱ። ፈዲግለ ንዛም ጠብዓን፣ አከጅሁ ሰበት፣ ተአፈግር ወለምጅተማዕ አክተር፣ ያኒ ምነ መታብዒን ለመጽአነ ርዱድ ፍዕል ለእንሰምዑ ወመ ለልንትከበቱ ጋር ምን ገብእ፣ ያኒ ፍዕለን አሰረት ዲቡ፣ ተእሲር፣ ዋድየት ዲቡ ተ። ካሰተን አዜመ እግል አቅበለ እተ ትግራይት ለትብል ዲበ ዶል ነአቀብል፣ እብ ትግራይት ክን መስል፣ እዕላም ሰበት ይዐለ ወይሀላ፣ ፍዕለን እግል ሕክም ሸዕብየት፣ አሰረት ዲቡ እግል በለ ቀድር። ወእግል ሸዕብ ኤረትርያ ጠብዓን ዐባይ ብሸራት አው ዐባይ ሰእየት ተ። እግልሚ ምን እምብል፣ ሸዕብ ኤረትርያ እበ ህቱ ለልትሃገ ሉቀቱ፣ ዶል፣ ርሳለት ዶል ተሓልፍ እቱ፣ ያኒ እላ እግሉ ሰእየት ዐባይ ተ፣ አው ሄኒ መጺጸቱ ዶል ሰሚዕ ዲበ። መሰለን መጺጸት ለህቱ ገብአ ለሀላ ዶል፣ ሰሚዕ ዲበ። እላ እግል ሸዕብ ኤረትርያ፣ ዐባይ ብሸራት ተ። ፈዲብለ አነ እለ እግል እበለ እቀድር። ክርን ሰእዮብ፣ እብ ካስ ዲብ ከብድ ዐድ ነብር ለህለ ሸዐብነ፣ ወክምሰልሁመ ዲብ ሸርቅ ሱዳን ነብር ለህለ ሸዐብነ፣ ርሳለተ፣ እብ ዋጅብ ሓለፈተ እግል ኒበል እንቀድር። አይወ፣ ተአበጽሕ ህሌት፣ ዲብ ዳክል ኤረትርያ፣ ወዲብ ሸርቅ ሱዳን ለህለው ኤረትርዪን፣ ርሳለተ ተአበጽሕ ህሌት፣ ክርን ሰእዮብ። እሊ ላኪን ንሕና፣ ልሰዕ እግል ነአብጽሑ ለብነ፣ ሀላ፣ ላኪን፣ ህተ ተአበጽሕ ህሌት። እግልሚ ምን እምብል ለበርናምጅ እብ ሳትላይት ቱ ለልትቀደም። እብ ሳትላይት ሄኒ ዲብ ክል ቤት ያኒ አዳም ዮመተ፣ እት ቤቱ እንደ ገብአ፣ ሚ ገብአ ሀላ ወሚ ሐስል ሀላ እግል ለአምር፣ ጠቢዒ ቱ። ፈመሰለን ዲብ ኤረትርያ ብዲር አዳም ናይ መዓረደት፣ እዕላም መዓርድ እግል ልስመዕ ሽወያ ፈርሀት ዐለት። ዮም ላኪን አዳም ዲመ፣ ያኒ፣ ፋርህ እንቱ ኢነብርኒ። ፈእለ፣ አነ፣ ዲብ እሊ፣ ዲብ ኤረትርያ ወዲብ ሸርቅ ሱዳን፣ ክርን ሰእዮብ ርሳለተ ተበጽሕ ህሌት። ንሕነ፣ እበ እንወድዩ፣ እትሳላት ልግበእ ዲብ ኩሉ ለመናጥቅ፣ ብዙሕ አግቡይ ሀለ ገና ለእቡ፣ ንሰአል ከፎ ህሌት ወሚ እግል ንቀድም እንቀድር ለልብል ሰአላት ሀላ። ህቶም ለልቡሉ፣ ጠብዓን፣ ሐዳት ሀለ እግል ንቀድሙ ለለሐዙ፣ ላኪን፣ እግል ልብጽሐነ ሄኒ እብ ከፎ ገበይ ለልብል ሰኣል ሀረሶት ቱመ ምህም ገብእ፣ ላኪን፣ ህተ ዓመተን እብ ዳክል ኤረትርያ ብዲር፣ እብ ገበይ አሳና፣ ወአዜ ምስለ እንደ ወሰከት እብ ገበይ ኤሪሳት፣ ለበርናምጅ፣ ሰኒ ባጽሕ ሀላ ወብዝሓም ምታብዒን ቡ። ወዲብ ካርጅ ኤረትርያመ ጠብዓን ዲብሊ፣ እብ ሰበብ፣ እብሊ አግቡይ ናይ ተዋሰል እጅትማዒ ከማን ዲብ ዩትዩብ ወእሊ ታመ፣ ብዝሓም ምታብዒን በ። ፈርሳለተ፣ ሰኒ ጠበጽሕ ህሌት፣ እግል ኢበል እቀድር። ሚዘት ናይ ክርን ሰእዮብ ምነ ብዕዳም እዕላም፣ ንዛም ናይ ኤረትርያ እግሎም ለለዓርዶ፣ እብ ሚ እግል ትትመየዝ ቀድር? አይወ፣ ክርን ሰእዮብ፣ እብ ሚ ትትመየዝ? ምነ እዕላም ናይ ለመዓርድ ለልትበሀል እብ ሚ ትትመየዝ? እሰልፍ፣ ክርን ሰእዮብ፣ ሐቴ ወለትም አለበ፣ እብ ትግራይት ለትትቀደም ህታተ፣ ይምክን እለ ክም ሐቴ ሚዘት እንርእያ። ክርን ሰእዮብ፣ ምስለ ለአንበተያ፣ ኢዛዓት ዐለያ፣ ዮም፣ እተ ሳሐት ይህለያኒ። ፈእላመ ሚዘት ናይለ፣ ሚዘት ናይለ እስትምራርየት፣ መምክን እለ አዳም፣ ዲብ ክርን ሰእዮብ ለሀላ፣ አነ ብሰራሐ እግል እትሃጌ፣ መስለሐት አው መንፈዐት ናይ ነፍሱ ለቀድም ኢኮኒ፣ ለበርናምጅ ጽቡጥ ሀላ ወልሸቄ ሀላ። ፈህተ ሚዘተ፣ ሐቴ፣ እብ ትግራይት ገብአታ፣ ለእኑ እለ ሳሐት፣ ብዝሓ መሰለን ትግርኛ ብዙሕ ሀላ ወዐረቢ ሀላ፣ መሓወላት ገብእ ክል ዶል፣ ብዝሓም፣ ላኪን ለመሰለት መሰለት እስትምራርየት ተ። ከህተ፣ ሰልፍ እብ ትግራይት ገብአታ ሐቴ፣ ካልኣይት ለእስትምራርየት ግኖሰ ህታመ እላመ ግኖሰ፣ ያኒ ካልእ ሚዘት ግንበላ እንቀድር። ፈዲብ፣ ዲበ እዕላም መዓርድ ለናይ ኤረትርዪን ኢኮን ምኡሽ እዕላም ሐቴ በርናምጅ ዶል አይ መባደራት ዶል ገብእ፣ ዲበ ናይ ኤረትርዪን ለእስትምራርየት ተ ለትቀትሉ። እስትምራርየት ኢትርኤ እሉ። መሰለን፣ ለአነብት ወበዕድ፣ ሐቆ ሰለስ ሸሀር፣ ስስ ሸሀር ወለ ሰነት ጠዋሊ በጥር። እሊ ሚ ቱ፣ ለአዳም መሰለን፣ መሳልሑ ልርኤ ሀለ፣ ወአሕድ ሰዴ ይሀላኒ። ፈእግል ልግበእ ቀድር። እት ክርን ሰእዮብ ላኪን እለ መሰለት እለ አስክ እለ፣ ዛሂረት ኢሌኒ ወእንሻለ ኢትዝህርኒ። ንሕና ቀድር ልእምካን ክርን ሰእዮብ፣ ክርን ሰእዮብ ዲብ እንተ፣ እግል ትዋስል፣ ጅሁድ እግል ንውዴቱ ኩለ ቅድረትነ። ለእምክን አነ እግል እበለን ለሐዜ፣ ዲባ ናይላ ለሚዘት ምነ እዕላም ለብዕድ፣ እላተ እግል እበለ እቀድር፣ እለን ተን እግል እበለ እቀድር፣ አክተር ያኒ ለእስትምራርየት ወእበ እብ ትግራይት ግብአታ፣ ህቱ የምክን፣ አክተር ያኒ ለመይዘ እሊቱ። ብዕድመ ሄኒ የምክን ክርን ሰእዮብ፣ ያኒ ኢትትጋሌኒ፣ ኢትትጋሌ ዶል እብል፣ ያኒ ለርሳለት ኢትአከደት ምነ ምን ገብእ ኢትቀድማኒ። መሰለን፣ ከበር ሀለ ምን ገብእ፣ እኩድ ኢጋ ምን ገብእ ኢትቀድሙኒ። ፍላመ ንሕና ቀድር ልእምካን ሕነ፣ ያኒ ጅህድ እንወዴ። ለእኑ ለመተንስያይ ለናይከ ሐተ ዶል ሐሰት ሰምዐ ዲብከ ምን ገብእ፣ ዲመ ተሐሰል ሌከ ለመስል። ፈምስል እሊ ደዓያት ለገብእ ወለልሐስል ሀላ፣ ያኒ መሳበጋት ዲበ እዕላም፣ ዎሮት አከ ከበር አምጸኮ እግል ልበል፣ የምክን አይ ሓጀት እግል ልክለቅ ቀድር። ክርን ሰእዮብ እለ ላኪን ግፍልት ተ። ከበር ምትአክድ ኢጋ ምን ገብእ፣ ያኒ ኢልትቀደምኒ። ፈላመ ንሕነ፣ ሕነ ለንሐስስ እበ፣ ኖስነ ለመዳልየት ለንሐስስ እቡ፣ እሕሳስ ናይነ፣ ያኒ፣ ሐተ ምን ሚዘት ናይ ክርን ሰእዮብ ተ እግል ኒበል እንቀድር። መሰለን፣ ዲብ እለ፣ ሚዘት ናይ ክርን ሰእዮብ፣ እላ ተ። መለሀይ ዑመር አቢብ፣ ጠብዐን፣ ዲብ እለ ክመ ዲበ መእተይ ዘከርናሁ፣ ክርን ሰእዮብ ዲብ እለ ሸህር 11 አው ዮም 16 ሸህር 11 ለ2022 አክል ሕድ አርበዕ ሰነት እግል ተአትምም። ሐቆ እለን አርበዕ ሰነት ህዬ፣ ሚ ሀለ በርናምጃት እግል እስትምራርየት ናይ ክርን ሰእዮብ ለደምን፣ ሚ ሀለ እግልኩም በርናምጃት እለ ወሸርሐከ እግል መተንስየት፣ ወምነ ዲብ አክር ህዬ፣ እግል ሸዐብ ኤረትርየ ለተሓልፈ ርሳለት ምን ህሌት እግልከ፣ ርሳለትከ ሓልፍ ወደሐንከ ወሰላመትከ። ትፈደል። ሰላም ዐለይኩም። ክርን ሰእዮብ፣ ፍዕለን፣ አርበዕ ሖል ዋድየት ህሌት። ፈዲበ እስትምራርየት ለትብል መሰለት ዶል እንርኤ፣ እንሻላህ ክርን ሰእዮብ እግል ተአስተምር ቱ፣ እግል ትዋስል ቱ፣ እግል ተአተላሌ ቱ፣ ምሽክለት አለባኒ። ካሰተን አዜ፣ ለአግቡይ ብዙሕ ሀላ። መሰለን አዜ ዲብ ሸሀር 3 2022 ዲብ ኤሪሳት ዶል አቴነ አክተር ለሙታብዒን ምነ ዐለው ዜደው። ለእኑ ካልእ ገበይ ፈትሐነ ያኒ። ፈእስትምራርየት ናያ፣ እብ መሳሌሕ ለትጻበጠት ኢኮኒ። እስትምራርየት ናያ ጠብዓን፣ ክርን ሰእዮብ ሀደፍ በ፣ ርሳለት ህሌት እላ እግል ተአብጽሐ ተሐዜ ህሌት፣ ወለ ርሳለት እለ ላዝም ምን መብደእ እግል ትግበእ በ። አነ፣ ሚ ወዴኮ ዲብ እለ ሐያቼ አውመ፣ ዲብ እሊ ዮመቴ ሸዐብ ኤረትርያ ለሓልፉ ለሀላ መሪር ወቅት አው ስዱድ ወቅት ሸዐብ ኤረትርያ ለሓልፉ ለሀላ አነ ሚ ወዴኮ? ክርን ሰእዮብ ርሳለተ እላተ። ፈዲበ ዝሉም ሸዐብ መጺጸቱ እግል ተአብጽሑ ሚ ገብእ ሀላ፣ ለአማን እግል ትወዴሕ እሉ ሚ ሐስል ሀላ፣ ወኩሉ ለእስትምራርየት ጠብዓን፣ ሸክ አለባኒ እንሻአላህ እግል ትዋስል ቱ። ወዲብ እሊ መሰለን፣ ንሕነ አዜ፣ ብዙሕ፣ ሳትፋና ዶል እምብል፣ ምን፣ ያኒ ርሳለት እግል ተሓልፍ ጋካ ምን ገብእ ለመሐልሊን ህለው፣ ህቶም አው ለዋዴዕ ለታብዖ ምስሎም መቃበላት እግል ትውዴ። ዲብ እለ ሳሐት ናይ ኤረትርያ ትግራይ ለኢልትሃጌ ያላኒ። ያኒ ለበዝሐ ምጅተማዕ ናይ ኤረትርያ ትግራይ ልትሃጌ ለገብአ ልግበእ። ቀቢለቱ፣ ቆምየቱ፣ ሚ ተ እበ ኢከስስ፣ አክተሩ ሸዕብ ኤረትርያ ምን ጠቢዐት ለረቡ ሀበዩታ፣ ትግራይ ልትሃጌ። ካሰተን ለትግራይ ልትሃገው፣ ለውላድ ለመትሃግየለ ትግራይት፣ ዲብለ መሰለት እለ ሽወየ እለ ህለ እሎም፣ ያኒ ምሽክለት ህሌት እሎም፣ ለበዝሐው ምኖም ምሽክለት ህሌት እሎም፣ ብዝሓም ቀዋድር ህለው፣ ማዕሉማት እግል ለሓልፎ ቦም። ኦሮት ካድር፣ ትግራይት ሉቀት እሙ ዲብ እንታ፣ ዲብ ቤቱ እንዴ ልትሃገያ፣ እት እዕላም እግል ልትሃጌ በ፣ ሽወያ ሰዕበት ገብእ፣ ሰዕበት ገብእ ዲብ እግል ከጅል እበ። መሰለን ኦሮት እብ ትግርኛ መሰለን አልጣ ባልጣ እንዴ ልብል ሰምዑ። መሰለን እብ ዐረቢ አልጣ ባልጣ እንዴ ልብል ሰምዑ። ለትግርኛ ዶል ሰምዑ፣ ለነፈር መሰለን ትግረ ዲብ እንቱ፣ ለትግርኛ ዶል ሰምዑ፣ ትግርኛ እንዴ ልትሃጌ፣ ሙምክን ልስሐቅ ቱ፣ ለእኑ ብዞሕ አክጠኣት ወዴ ሀለ። እተ ትግራይት ላኪን እለ ይህሌኒ፣ ላኪን ህቱ ለትግራይት ምርኢሃቱ በርአዩ፣ ህግየ በስ ከብድ ቤት ሌጠ ለልትሃገወ፣ ምነ ቤት ኢትፈግር ህቱ ወእሙ። ኦሮት ልብላከ መሰለን፣ አነ ትግራይ ለለአምር ምስል እምዬ ለትሃገያተ። ከአነ ሱ ትግራይት ሐዜኮ ዲብከ። መሰለን፣ አነ ለትግራይት ለምስል እምከ ትትሃጋይ ወአነ ለርሳለት እስክ እምከ ሓልፈ ህሌኮ። ወእንተ ለርሳለት እስክ እምከ ትሓልፈ ሐዜከ ህሌኮ። እስክ ሑከ፣ እስክ ሕትከ። ትግራይት ለምስል እምከ ትትሃጋያ፣ ህታተ ለትሐዜ ዲብከ ለትግራይት ብዕደት ኢኮኒ። ትግራይት ያኒ ክልኤ ትግራይት ኢኮኒ። ሐቴ ተ ትግራይት። ፈኦሮት፣ ያኒ ጃምዒ ወላ ኦሮት ዲፕሎማሲ ወኦሮት ያኒ ክደ ወዚር ዐላ ወላ አይ ሓጀት በሉ ወላ ሰፊር ዐላ፣ ያኒ አና ትግራይት ለለአትሃጌ ምስል እምዬ ሌጣ ተ ትግራይት ትትሃጌ ዶል ልብላካ፣ ሸዋለ መሰለት፣ ኖስ ምን ልብል ሀለ ልፍህም ያላኒ ለነፈር እሊ። ፈዛና ለርሳለት ግልምግ ልበል ለሐዜ ሌኮ፣ ዲበ ውላለ ዐድ ሓልፍ ሀሌኮ፣ ለውላለ ዐድ ለትግራይ ልትሃገው፣ ለትግራይ ልትሃገው፣ አክተሮም፣ ለመሰለት እለ እግል ልጃወዘ ቃድራም ይህለው፣ አው እግል ልትዐደወ ቃድራም ይህለውኒ። መረ፣ ትግራይት እግል ልትሃገው ሽዋየ ነፍሶም እሊ ወደ ክመ ምን ሽአን ናዮም አውመ ምነ ምስተወ ለናዮም አንቀሰው መስሎም። ብዝሓም ህለው ወምክን እንሻለ ሰምዑኒ። ብዝሓም ረከብናሆም ስፈራቶም ወለ አይ ምን ልቡሉቶም ንሰአሎም ላላ አነ ትግራይት ሽወየ እብሎ ሄኒ ትግርኛ ልትሃገ ጸንሐከ፣ ወለ ትግርኛ ለናይ ኖሱ እግል ትስምዓ፣ ያኒ፣ ዛት እንተ ሙሽ ቀደሞም እንተ ትኸጅል እሎም፣ እንተ ትኸጅል እበ ኖሱ ለቀደም ለሰብአ። ፈለመሰአለት ሽወያ፣ ክልን ሰእዮብ፣ እስትምራርየተ ህሌት፣ ተአተላሌቱ፣ ላኪን፣ ደዓም ምነ መተንስያታ፣ ምነ ካድር አነ ለልብል፣ ምነ እግል ሸዐብ ኤረትርያ ሕርየት እግል አምጽእ ወሸዐብ ኤረትርያ ሰላም እግል አፍግሩ ሐዜ ህሌኮ ለልብል መዓርድ ደዓም ተሐዜ ህሌ። ለደዓም ላኪን ለደዓም ማዲ ኢኮን ወብዕድ ኢኮን። ደዓም ማዕነዊ ወደዓም ከማን፣ ያኒ፣ እበ ሶቱ ልምጸእ ለነፈር ልትሃጌ፣ ርሳለቱ ለአብጽሕ ሸዕብ ኤረትርያ። ሸዕብ ኤረትርያ ዮመተ ምን አይ ወቅት ማዕሉመት ምነ ሕሩም ሀላ። ማዕሉመት ይህሌቱ ሉኒ። ፈልምጸእ ወልትሃጌ፣ ያኒ፣ ሚት ለማኔ እግሉ ለመኑ። እለ እግል እበል ሐዜ፣ ወእግለ እስክ እለ ብዝሓም ህለው፣ ለተዓወኖ ምስልነ፣ ሐተ ያኒ ትግራይት ኢለአምሮ ገኦ ምንገ ፍራስ ነሀይርቦም እብ ዐረቢ እግል ልትሃገው፣ በስ ትግራይት ኢለአምሮ ገኦ ምንገ ለሸርጥ እሊ ቱ። ፍራስ ነሀይቦም ልትሃገው፣ ርሳለቶም ለሓልፎ ሸዕብ ኤረትርያ። ፈአዜመ አነ እለ እግል እበል ሐዜ ወእስትምራርየት፣ አውመ በርናምጃት፣ ሰእዮብ እንሻላ እግል ልተላሌ ቱ። ሕነ እዘ በርናምጅ ጀዲድ ብነ ወክኒ ወክኒ እግል ንውዴ ቱ እግል ኒበል ኢንቀድር ለአኑ፣ ምስለ ካድር ለሀላ ግና ምስሉ ልትጻበጥ እሊ፣ ምስሉ ቱ ለዕላቀት ለናዩ። ፈእንሻላ፣ በርናምጃትና እግል ልተላሌ ቱ ወእግል ነአጅትህድ ቱ። ወሹክረን። ሰክብ ለሀለ ልፍዘዕ ወፋዝዕ ለሀለ ልስመዕ። ስመዕ። አስክ ምዶልቱ ገቢልነ እት በጥር አርዋሕቱ ለሐግል። ስልም ምን አበ ምክራዩ ትትቀወል አካን ፍላን ሀላ ይትበህል። ኮፎ እሊ ገብእ ለፈኩ ገቢልነ ዮም መሰለክም አባይ ልትነዕወክም። ንዋይ ልትዐቀል። አስክ ምዶል ኮለ ጀራይሙ ለሕክም ጂል ሐዲስ እብ ስልም እንደ ረበዩ፣ ምነ ሓድሩ ሽፍሩ ከደን እንደ እስወዩ፣ መሬት ጤሳዩ ቤለ ዘምተዩ ለምድሩ። ላኪን፣ የአመርከ ወይሰአልከ እንተ ቀዩር ሐዋን፣ ስሜት አለብከ እንተ ለእበ ትሰመ ምን ኩሉ ብቱክ እንተ ሐይሰከ ለሔዋን። ሐዜከ ምን ገብእ ለአማን፣ አበውነ ዐለው ቀደምከ ሕካም ሽየም ወሽማግለ ወዮም ሕናቱ ለዌርሰት እግል ስኔት ዐድነ ነማሕብር ወንታሌ። ረአይ ብነ ወስመዕ አቤነ ብሕሳልከ ልትዋሌ ልብል ሀለ ገቢናመ ከፍዮ ምነ ናይ ማሌ። አቤ ሰኒመ አምረ ከፌከ ምነ ለሺመት እተ ትከለሰ ለዕምርከ ትክረ ምነ እብ ሕሽመት። ሐድገትትነ አለቡ ሸዕብየት ለሐበት ረሕመት አለበ ዐሳበት ገቢልነ ለከመት። ከገድም ረኤናሁ ለሕክም ዝልም እዝን ኢትሆበ ለፍተን፣ ፈናታይ ፍንጌነ እብ ገባይል ልበ ወአድያን፣ ኢቀድር ፈንታይነ ለቅዩር ሐዋን፣ ትድተ ውሕደትነ ሕነ ዶል አማን፣ ኩሉ አብሽረነ ሕነ ስሰ ወሐቴ ሐቴ ሰብተምብር ለትፈጀረት ሰውረት ማለ ምስተዕምር አፍገረት፣ ወዮም 31 ኦክቶበር እት አስመረት ደገመት ሰውረት ከራመት ረኤናሃ እብ ግብር። አብሽርነ ወደ ገቢልነ ኬርዓየ ለቡ እብ ሕበር ምን ፈግር ምን ዐዱ ለፈግሮ ዲክታቶር ለወጦር ለሰብቶ ምን ሽፍር። ሀይታም መተንስያትና ናይ ዮም በርናምጅነ እግል ነአትምም፣ አክባር እግል እድገም እግልኩም። እት ፍንጌ ሕኩመት አቶብያ ወጀብሀት ሸዕብየት ተሕሪር ትግራይ ለትበጽሐት እትፋቅየት ሰላም፣ እት ፍዕል ሐቆ ተርጀመት፣ ሓለት መንጠቀትነ ወወስጥ አውሮበ ለሐምርግ ለዐለ ቃይድ ሐሽም ሸዕብየት፣ እት ጨባብ ለከርዱኑ ድቁጣት ዐለም እግል ልሳድፉ ክም ቀድር ዔማታት ምን ውዛረት ካርጅየቱ ሐበረው። ቃይድ ሐሽም ሸዕብየት ለምስል ረኢስ ውዘራእ አቶብያ አብይ አሕመድ ሰነት 2018 ለወዳያ ምስንዮት እንዴ አተረደ፣ ለዝያድ ኩሉ ክም አባዩ ለልርእያ ወያኔ እግል ልደምር፣ እትለን ለሐልፈየ አርበዕ ሰነት ዝያድ ለገብአ ልግበእ ወቅት ክም ከድመ፣ ምስል ሕኩመት አቶብያ እንዴ ትሳዳ፣ እት ሐምረጎት አምን ወመሻክል እንሳንየት ሽማል አቶብያ ተረት ዛይደት ክም ዐለት እሉ፣ እሊ አከይ አፍዓል እሊ እግል ልውዴ፣ ሕኩመት አቶብያ ሰበት ሰምሐት እሉ ታ ለልብል መፍሁም ሰበት ሀላ፣ ሙጅተመዕ ዐለም ልብ ሐሽም ሸዕብየት ለገብአት ደማር እንዴ ታብዐ፣ እግል ሜርሐ ሐሽም ሸዕብየት ሸረክ ለአዳለ እሉ ክም ሀላ ለዔማታት ሐበረው። ቃይድ ሐሽም ሸዕብየት እበ እት ፍንጌ ሕኩመት አቶብያ ወጀብሀት ሸዕብየት ተሕሪር ትግራይ እስክ እላ ብጽሕት ለህሌት እትፋቅየት ሰላም እንዝዑጅ ክም ህለ፣ ለሰላም ሐቆ ተሐቀቀት ዲብ ሽማል አቶብያ እብ ለገብአ ልግበእ አስባብ ኸጥዋት ዐስከርየት እግል ልውዴ ሰበት ኢቀድር፣ ለህድግ ሰላም እግል ኢልትሐቀቅ ልትጅህድ ክም ህላ ለዔማታት አፍሀመው። አምበል እሊመ፣ ወራር ሩስያ እት ረአስ ኡክራንያ እንዴ አያዳ፣ ምስል ሩስያ ሰበት በጥራ፣ ሙጅተመዕ ዐለም ዓመተን ወድወል ገርብ እብ ፍንቲት ዝያድ ለገብአ ልግበእ ወቅት፣ እብ መካይዱ ርይሓም ክም ይህለው፣ ሐሽም ሸዕብየት እትፋቅየት ሰላም አቶብያ እግል ለሐምርግ፣ እት ሽማል አቶብያ በይኑ ኸጥወት ዐስከርየት እግል ልንሰእ ሐቆ ጀረበ፣ ድወል ገርብ ክመ ናይ ብዲር ክም ኢለአመሸ ምኑ ለዔማታት ወደሐው። ብጽሕት ለህሌት እትፋቅየት ሰላም ዝያድ ኩሉ እግል መንፈዐት ሕኩመት አቶብያ ክምተ እንዴ ሐበረው ለዔማታት፣ ዲብ ሐርብ ወሰላም አቶብያ ከስራን ዲብ እንቱ ለተረፈ ሐሽም ሸዕብየት ክምቱ፣ አቶብይን ሕኩመት ፈደራልየት ትግበእ ወጀብሀት ሸዕብየት ተሕሪር ትግራይ ለሰላም ተሐቀቀት ምን ገብእ እግል መስለሐቶም ክምተ መሐልሊን እንዴ ለሐብሮ ጻንሓም ቶም። ቅዋት ትግራይ እት መደት ሐጫር ስልሖም እግል ልክረው እት እትፋቅየት ብጽሕት ክም ህሌት፣ ለጀብሀት ሸዕብየት ተሕሪር ትግራይ ምን ቅርደ እግል ልንቀል ብጉስ ለዐለ ሐሽም ሸዕብየት እበ ክርየትለ ስላሕ ርዮሕ ምንመ ሀለ፣ እት ሙስተቅበል ጀብሀት ሸዕብየት ተሕሪር ትግራይ ክም ሕዝብ ሰበት ህሌት፣ እንዴ ተረደት እግል ኢትምጸእ ፈርሀት ክምቡ ለዔማታት ለሐብሮ። ሐሽም ሸዕብየት አምበላ እብ ገበይ ወዚር እዕላም የማኔ ገብረመስቀል ዲብ ትዊተር ለከትበዩ ዋድሕ ለኢገብአት ሐብሬ ንኢሽ፣ ብዕድ ለገብአ ልግበእ እብ ሰበት እለ እትፋቅየት ሸሬሕ ክም ይሀበ፣ ወእሊ እበ እትፋቅየት ሰላም ርዮሕ ክም ኢኮን ለወድሕ ቱ። ረኢስ ሶማል ሐሰን ሼክ መሐሙድ እብ ሰበት አቅበሎት ናይላት ኤረትርያ ዝያድ ሰለስ ሰነት ክርዓም ለህለው ዐሳክሩ ምስል ቃይድ ሐሽም ሸዕብየት እግል ልናቅሽ አዜመ አስመረ ዲበ ዝያረት እግል ልውዴ ክምቱ ዒመታት ወደሐው። ርኢስ ሶማል ሰልፍ እስክ ኤረትርያ ለወደያ ዝያረት ለተድሪብ ዐስከሪ እንዴ ነስአው ለትከረጀው ዐሳክሩ እስክ እላ እብ ሰበት እግልሚ ክም ይአቅበለው፣ ሸዐብ ወስያስይን ሶማል ለቅድየት ሕሉል እግል ትርከብ ጣልቦ ክም ህለው፣ እብ ፍንቲት ዋልዴን ናይላት ኤረትርያ ክርዓም ለህለው ዐሳክር ሶማል፣ እት መደት ሐጫር ውላዶም እግል ለአቅብሎም ጣልቦ ክም ህለው ልትአመር። እት ክፍለት ወርሕ አቁስጥስ እግል አርበዕ አምዕል ዝያረት ለወዳ ርኢስ ሶማል ሐሰን ሼክ መሐሙድ፣ ዝያረቱ እንዴ አትመመ ዐዱ ክም አቅበለ፣ እብ ሰበብለ፣ ኩሎም ሶማልይን ወክሱሰን ዋልዴን ዐሳክር ወስያሲይን ተትሃጌ ለህሌት ቅድየት፣ እቅባለት ዐሳክር ሸርሕ ረስሚ ክም ይሀባ ልትአመር። ርኢስ ሐሰን ሼክ መሕሙድ፣ ምን ኤረትርያ ሶማል ዶል አቅበላ፣ ምስል ሰሮም ዋልዴን ናይለ ዐሳክር እንዴ አምሐበራ፣ ውላድኩም እብ ተለፎን እግል ትትዋሰሎ ምስሎም ቀድሮ ብህሎም ክም ዐላ ለልትፈቀድ ቱ። ዲብ ኤረትርያ ተድሪብ ዐስከሪ ልትሀየቦ ለህለው ለትበህለው ወዝያድ ሰለስ ሰነት ለወደው ዐሳክር ሶማል፣ ምስል ዝያረት ርኢስ ሐሰን ሼክ መሕሙድ እብ ሽፈግ ክም ከረጀው ልትአመር። እስክ እቅሊም ትግራይ ሻፍገት ቃሰት እግል ትብጸሕ ወዲብ አቃሊም ትግራይ፣ አምሐራ ወዐፈር እብ ሰበብ ሐርብ እት ኩሮም ለዐለ ከደማት ሸዐብ እብ ሸፋግ እግል ለአንብት ምን አውለውያት ናይላ እት ናይሮቢ ትተላሌ ለህሌት ፈዓልየት እትፋቅየት ሰላም ሕኩመት አቶብያ ወጀብሀት ሸዕብየት ተሕሪር ትግራይ ክምተ አሜሪካ ሸርሐት። በዐል ንሳል ካርጅየት አሜሪካ ነድ ፕራይዝ እብ ሰበትላ ምን ዮም 7 ኖቨምበር እት ናይሮቢ ለገብአ ህድግ እበ ከስስ ተቀደመዩ ሸሬሕ፣ ክልኢቶም ጀሃት ደማን ሰዳይት እንሳንየት ወአከዶት ከደማት እጅትማዕየት እግለን አውልወት እግል ለሀቦ ጣልብ ሀላ። ለዲብ ናይሮቢ እት ፍንጌ ቅያዳት ዐስከርየት ሕኩመት አቶብያ ወእቅሊም ትግራይ ለገብአ ህድግ፣ እብ ሰበብ ክርየት ስላሕ ቅዋት ትግራይ ምንማተ፣ አሜሪካ ላኪን ሰልፍ ደሐን ወከደማት ናይላ እብ ሰበብ ሐርብ እት አቃሊም ትግራይ፣ አምሐራ ወዐፈር ለትካረመ ከደማት እግል ተአንብት ለትሐዜ። ሀደፍ ናይላ ውቁላም ቅያደት ክልኢቶም ጀሃት ለብጽሕት ለህሌት እትፋቅየት ሰላም፣ ቅዋት ትግራይ ስልሖም እግል ልክረው ወደማን እግል ልግበእ እሎም ክምቱ ልትአመር። ዲብ ኬንያ፣ እብ ሰብ ምግብ ፍንቱይ ልኡክ እተሓድ አፍሪቅያ፣ ቀር አፍሪቅያ ኦሉሰጎን ኦባሳንጆ ወርኢስ ኬንያ ለዐላ ኡሁሩ ኬንያታ ለገብአ ህድግ፣ እግል ሕኩመት አቶብያ ውኩል ለሀላ ቃይድ ቅዋት ድፋዕ ፈደራል ፊልድ ማርሻል ብርሃኑ ጁላ፣ ወእግል ጀብሀት ሸዕብየት ተሕሪር ትግራይ ውኩል ለሀላ ቃይድ ቅዋት ትግራይ ጀነራል ታደሰ ወረዴ ቱ። ዲበ ህድግ ሰላም ብዙሕ ንቃሽ ለኢገብአ እቱ መሳኢል ክም ህላ፣ ወፍንቲት ለዲብ ሽማል አቶብያ እት ሐርብ ሹሩክ ለዐላ ዴሽ ኤረትርያ ለከስስ ክም ኢተሀደገ እቱ ልትአመር። ሕኩመት አቶብያ ወጀብሀት ሸዕብየት ተሕሪር ትግራይ እት መዲነት ፕሪቶርያ ጅኑብ አፍሪቅያ እት ዮም 2 ኖቨምበር ለፈረመያሀ እትፋቅየት ሰላም፣ እግል ሙጅተመዕ ዐለም ሰእየት ለሀይበት ክም ህሌት፣ እብ ፍንቲት ድወል ቀርብ ወመአሰሳት እድንያ ለእትፋቅየት እግል ትትዐወት እግል ልሳደያ ክምተን ገለድ አትያት ህለያ። ምን ዮም 25 ኦክቶበር እስክ ዮም 2 ኖቨምበር እት መዲነት ፕሪቶርያ ጅኑብ አፍሪቅያ ገብእ ለዐለ ህድግ ሰላም ዐውቴ ክም ትረከበት እተ፣ ክልኢቶም ጀሃት ለአከይ መቅሬሕ ሕሉል እግል ልውደው እሉ፣ አምበል ሽሩጣት ከደማት እጅትማዕየት እግል ልትሀየብ፣ እብ ፍንቲት ሕኩመት አቶብያ ወሰብ ስልጠት እቅሊም ትግራይ ክሉቅ ለሀላ ክላፍ ስያሰት እንዴ አክተመ፣ እት ሐዳስ መርሐለት እግል ልትበጸሕ፣ ስያደት ወደሐን አቶብያ እብ ደስቱር ፌደራልየት እንዴ ተሐሸመየ፣ እት ሐቴ ደውለት ክልኦት ዴሽ እግል ኢለሀሉ፣ ቅዋት ትግራይ ስልሖም እንዴ ከረው፣ እት ዴሽ ፈደራል እግል ልትሓበሮ አው እብ ሰላም ምን ዐስከርየት እግል ልሳርሖ፣ እት ፍንጌ ገባይል እቢ ወአከር ለለአበዝሕ ደዓያት እግል ለአትካርም ወብዕድ ሽሩጣት ዲቡ አተፈቀው። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።